ବୋଲଥେନି। ତୁଇ ଆର୍ କେନେ ବଞ୍ଚବୁ? ଇ ଲାଷ୍ଟ ପ୍ରୋଗ୍ରାମ କେ ତତେ ବି ଲାଷ୍ଟ କର୍ମୁ କାସେ ତ, ହେନ୍ତା ଲାଗୁଛେ ମତେ। ଲାଷ୍ଟ ହେଇଯିମି ବୋଲ। ହଏ, ତତେ ଧରିକି ଯିମୁ ରେ ବା ଆମ୍ବୁଲାନ୍ସ ରେ। ବାବୁରେ, ଚୈତନ୍ୟ ମହାପ୍ରଭୁ କହୁଛନ୍, ଏ ମନ ଜାନୁଥା ରେ ଇଟା ଆର୍ ମିଛ ମାୟାର ସଂସାର। ଏ ମନ ଜାନିଥା ରେ ଇଟା ଆର୍ ଦୁଇ ଦିନିଆ ଖେଲ ଘର। ବାବୁରେ, ଇଟା ତ ଫଟକରାଟେ ରେ ପିଲା, ଆର୍ ଫଟ କରି ଯିବା ଫାଟି। ଆରେ ଦାରୁ ଧରି କରି ଲେଛଗି ଦେଲେ ରେ, ଲେଛଗି ଦେଲେ ଗାଁ। ଡିସଫର୍ମ ହେଇଯିବା। କାଣା ଡିସଫର୍ମ? ବାବୁରେ, ଯଦି ଦାରୁ ଧରିକିରି ଫଟକରାକେ ଲେଛେଇ ଦେଲେ ବୋଇଲେ କେନ୍ତା ହେବା? ଡିସଫର୍ମ ହେଇଯିବା ବନିକି। ଫଟକରି ଫାଟି ଯାସି। ଇ ମନୁଷ ଜନମ ଯଦି ଜଞ୍ଜାଲରେ ପଡ଼ିଗଲା ମନୁଷ, ହେନ୍ତା ଫଟକରି ଫାଟିଯିବା। ଇ ପିଲା ମୋର ବହୁତ ଉତ୍ପାତ ହଉଛେ, ପୁଅକେ ବିହା କରି ଦେସି ବୋଲେ ଦେଲୁ ବିହା କରି। ମାଝିର ଫାନ୍ଦେ ପଡଲା ବୋଇଲେ ହେତକେ ଗଲା ଗା ବା, ଯେଡ଼େ ବରଗସିଆ ବଲଦ ହଉନି ଗା, ପଶୁ ଡାକ୍ତରଖାନାକେ ଯଦି ନେଲୁ, ତତେ ଇ ବେମାର ହେଇଛେ ବବୁଆ, ତତେ ସେଟା ହେତକେ ଗଲା ଯେ, କ୍ରୁଜ କଲେ ନି କିନି। ବାବୁରେ, ଏ ମନ ଜାନିଥା ରେ ଇଟା ମିଛ ମାୟାର ସଂସାର। ଏ ମନ ଜାନିଥା ରେ ଇଟା ଦୁଇ ଦିନିଆ ଖେଲ ଘର। ମଇ ମଇ ବୋଲି ଜନ ଦେଖିକି ଗାଉଛୁ, ଟାଉକା ମାରୁଛୁ ରେ ଫୁଟନି ମାରୁଛୁ। ମଇ ମଇ ବୋଲି ଜନ ଦେଖିକି ଗାଉଛୁ, ଟାଉକା ମାରୁଛୁ ରେ ଫୁଟନି ମାରୁଛୁ। ଏ ଦିନେ ଭାଙ୍ଗି ଯିବା ଲାଡ଼ ଗେଲ ଗା, ଗେଲ ଗା, ଗେଲ। ଏ ମନ ଜାନିଥା ରେ ଇଟା ମିଛ ମାୟାର ସଂସାର। ଏ ମନ ଜାନିଥା ରେ ଇଟା ଦୁଇ ଦିନିଆ ଖେଲ ଘର। ବାବୁରେ ଦେବେନ, ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟିର ବିନତିରେ ମାଟି ମିଶି ଯିବାରେ ହେବୁ ଦୁଇ ଦିନର କୁନୁଆ। ହେ ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟିର ବିନତିରେ ମାଟି ମିଶି ଯିବାରେ ହେବୁ ଦୁଇ ଦିନର କୁନୁଆ। ଇଟା ଗୁଟେ ମାଟି ପିତୁଲା ସାଙ୍ଗେ ସମାନ। ଆଚ୍ଛା, ଆଚ୍ଛା। ଯଦି ମାଟିର ପିତୁଲାଟେ ବନେଇ କରି ପାନି ଭିତରେ ଛାଡ଼ିଦେଲେ, କେତେବେଲ ରହେସି? ଅଧା ଘଣ୍ଟା ବେଶୀରୁ ବେଶୀ ହେଲେ। ଆର୍ ମନୁଷକେ ଯଦି ପିଲା ଜଞ୍ଜାଲ ଘାଟରା ବେଲେ? ଜଞ୍ଜାଲ ବି ନି ଘାଟୁ। ହଁ। ମନୁଷକେ ବି ହେନ୍ତା ପାନି ଭିତରେ ଅଧା ଘଣ୍ଟା ଚାଖି ଦଉଁ। ଆର୍ ବଞ୍ଚବା କାଁ ବୋଲଛୁ? ବୁଡ, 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 ପୁଟ। ସତ୍ କଥା। ବେଙ୍ଗ ଯେନ୍ତା ଉଫୁଲିସି, ହେନ୍ତା ଉଫୁଲି ଯିବା। ହେନ୍ତା ଉଫୁଲି ଯିବା। ତେଣୁ କରି କବି ଲେଖିଛନ୍, ବାବୁରେ, ସେଇ ଆମର ରସିକ ଗୁରୁପତି ଲେଖିଛନ୍, ଜଞ୍ଜାଳ ଜାଳ ରୂପିଣଂ କାଳ ରୂପିଣଂ ଧୀବରା, ସଂସାର ସିନ୍ଧୁ ରୂପିଣଂ ମୀନ ରୂପିଣଂ ମାନବା। ଜଞ୍ଜାଳ ଜାଳ ହେଲା ଗୋଟେ ଜାଳ, କାଳ ମାନେ ହେଲା ମୃତ୍ୟୁ। ଜଞ୍ଜାଳ ଜାଳ ରୂପିଣଂ କାଳ ରୂପିଣଂ ଧୀବରା। କାଳ ଅର୍ଥ ଏ ଧୀବରା। ଧୀବର ବୋଲେ ଗୋଟେ ମାଛ ମାରୁ କେଉଟ। କେଉଟ। ତ ଧୀବର ଅର୍ଥ ହେଲା ଯେ ନିଜର ଜଞ୍ଜାଲଟା। ଜଞ୍ଜାଳ ଜାଳ ରୂପିଣଂ କାଳ ରୂପିଣଂ ଧୀବରା, ସଂସାର ସିନ୍ଧୁ ରୂପିଣଂ ମୀନ ରୂପିଣଂ ମାନବା। ଇ ସଂସାର ଗୋଟେ ସିନ୍ଧୁ ସାଙ୍ଗେ ସମାନ। ସିନ୍ଧୁ ବୋଲେ ଇଟା ସବେ ଯାକର ସମୁଦ୍ର। ଇଟା ସବୁ ସମୁଦ୍ର। ଇଟା ଯାହା ବି ଅଛୁ ଆମେ, ଗୋଟେ ମୀନ ଯେନ୍ତା ରହେସି, ମୀନ ହେଲା ଇଏ ମାଛ। ମାଛ ଯେନ୍ତା ପାନି ଭିତରେ ପହଁରୁଥିସି, ଆମେ ମନୁଷ୍ୟ ଜନମ ବି ଏଇ ଜଞ୍ଜାଳ ଭିତରେ ଘାଟି ହେଇକିରି ଅଛୁ। ମୁଇଁ ଯେ ଏଇନା ପାନି ଭିତରେ ପହଁରିମୁ କାଁ ବୋଲୁଛନି? ତୁଇ ଆର୍ ପହଁରିଲା କେନେ ବଞ୍ଚବୁ? ବାବୁରେ, ଆରେ ମଇ ମଇ ବୋଲି ଜଣେ ଦେଖାକି ଖାଉଛୁ, ଭାବୁକା ମାରୁଛୁ ରେ ଫୁଟାନି ମାରୁଛୁ। ଏ ଦିନେ ଭାଙ୍ଗି ଯିବା ଲାଡ଼ ଗେଲ ଗା, ଗେଲ ଗା, ଗେଲ। ମନ ଭଜ ରେ, ମନ ଭଜ ରେ, ଆର୍ ହରେ କୃଷ୍ଣ ହରେ ରାମ। ମନ ଜପ ରେ, ମନ ଜପ ରେ, ରାଧେ ରାଧେ। ମନ ଜପ ରେ, ମନ ଜପ ରେ, ଆର୍ ହରେ କୃଷ୍ଣ ହରେ ରାମ। ଅଜାମିଳ ପାପୀ ହରି ନାମ ଜପି, ଅଜାମିଳ ପାପୀ ହରି ନାମ ଜପି, ବୈକୁଣ୍ଠ ପାଇଲା ସ୍ଥାନ। ମନ ଭଜ ରେ ମନ ଭଜ ରେ, ଆର୍ ହରେ କୃଷ୍ଣ ହରେ ରାମ। ମନ ଜପ ରେ ମନ ଜପ ରେ, ଆର୍ ରାଧେ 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 ଶ୍ୟାମ। ଏ ମନ ଜାନିଥା ରେ ଇଟା ମିଛ ମାୟାର ସଂସାର। ଏ ମନ ଜାନିଥା ରେ ଇଟା ଦୁଇ ଦିନିଆ ଖେଲ ଘର। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରଜନନ୍ଦନ, ଆର୍ ଯମ ଭଗ୍ନୀ କୂଳେ ବିଜେ ମୋହନ। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରଜନନ୍ଦନ, ଯମ ଭଗ୍ନୀ କୂଳେ ବିଜେ ମୋହନ। ଆହା ବଂଶୀ ଧରି ବସି କଦମ୍ବ ଡାଳେ, ଆହେ ବଂଶୀ ଧରି ବସି କଦମ୍ବ ଡାଳେ। ଆର୍ ଗୋପୀଙ୍କୁ ଦେଖିଲେ ଯମୁନା କୂଳେ ଯେ ନିବସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କେନ ହୋଇ ଦୁଃଖୀ ନାରାୟଣ, ନାରାୟଣ ହେ। ଆଜି ଦୂତୀକୁ କଲେ ଶ୍ରବଣ ଦୀନବନ୍ଧୁ ହେ। ସଖା, ତୁମର ପନତ କାନି ଟିକେ ସଲକ। ଏକ୍ଚୁଆଲି ମାନୁଛ, ମା ଭଳିଆ ଦିଶୁଛ। ଯେ ସଖା, ଆଜି ଯୋ ସେଟାକୁ ବେଲେ ସତୀ ତ ଗୋପପୁର ଉଦ୍ଧବର ମା। ଏ, ହେନ୍ତା ବତା କେତେବେଲୁ ପଳେଇ ଆସେ, ଖାଲି ଗୁଟେ ଇଶାରା ମାରିଦେଲେ। ଇଶାରା କରିଦେଲେ ପଳେଇ ଆସେ। ବାବୁରେ, ଡାକି ଦେମା। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ ଦେବେନ୍, ଧୀରେ ଧୀରେ କେ ଡାକମା ତ, ନାଇଁ କିନି, ଯେନ୍ଟା କି ଆମର 2025ରେ ରିଲିଜ ହେଇକିରି, 2024ରେ ରିଲିଜ ହେଇଛେ, 2025 ସାଙ୍ଗେ ସମାନଟା। ସେଇ, ହଁ, ହଁ, ସେ ପାର୍ଟ 4ର ସେଇ ଗୀତ ଗାଇକିରି ଆମେ ଦୂତୀକେ ଡାକବାକେ ପଡବା। ନୂଆ ଗୀତଟେ। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ଆଜି ଯମୁନା କୂଳରେ ଆର୍ ଯାହା ଘଟିଛେ ଯେ, ଯାହା ଘଟିଛେ ଯେ। ଆଜି ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ମୁଇଁ ତ ହେତେ ଦେଲେ ଭର୍ମି ଦଉଛେ ରାତି ଗୋ। ମୁଇଁ ତ ହେତେ ଦେଲେ ଭର୍ମି ଦଉଛେ ରାତି। କାଇଁ ହଉଛୁ? ମୁଇଁ ଡରୁଛେଁ ଯେ ତୁଇ କାହିଁ ପଲଉଛୁ? ମୁଇଁ ଡରୁଛେଁ, ତୁଇ ପଲଉଛୁ ମୋର୍ ପାଖେ ରହେବାର ଜାଗାରେ। ଆ ଇଆଡ଼େ, ଇଆଡ଼େ, ଇଆଡ଼େ। ଯେତେବେଲେ ମୋର୍ ମାଇକେ ଯମୁନା କୂଳେ ଦେଖିଛେ, ହେ ଦେଖଲା ବେଲୁ ଖଟେ ଶୁଇଲା ବେଲକେ ଖାଲି ଭରମି ଦଉଛେ ସଖା। ଖଟେ ଶୁଇଲେ ନ ଭରମୁଛେ। ମୁଇଁ ବି ହେନ୍ତା ଖଟେ ଶୁଇ ଶୁଇ କରି ମୋର୍ ଖଟ୍ ବି ଭାଙ୍ଗି ଦେନି। ବାବୁରେ, ଆରେ ହେତେ ଦେଲେ ଭରମି ଦଉଛେ ରାତି ଗୋ। ଏମି ତ ହେତେ ଦେଲେ ଭରମି ଦଉଛେ ରାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ ଆସ, ଆସ ତ ଆସ, ଆସ ମୋର ଦୂତୀ। ହଁ। ବାବୁରେ, ଆଗୋ ଧାଜ କରି ରେ କଲିକତା ଗୋ, ମତେ ଦେଖି କାଣା ଭାବୁଥା ରେ, ଦେଖି ମୁଲୁର ମୁଲୁର ହସୁଥା। ଏ ପାରିଥିଲେ ଢଲିଆ ଖୁସା ଗୋ, ଗୁଲାପ ଫୁଲଟା ବେଟେ ନାଉଥା ରେ, ପତ୍ରୀ ମାଲି ତାର ଛଲ କରୁଥା। ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ତାର ବିନା ଧନ ନାଇଁ ବୁଝେ ମନ ରେ, ନାଇଁ ବୁଝେ ମନ। ହେ ଯଦି ହଁ କରତା ବୋଲେ, ତାର ଘରେ ମୁଇଁ ହଲିଆ ରହେତି ଗୋ। ତୁଇ ବି ଯଦି ହଁ ବୋଲତୁ ବୋଲେ, ତୋର ପଛଲି ଆର ଘା ହେତି ଗା। ଯେ ନା ବୋ, ମୁଇଁ ତ ହଲିଆ ଯିମି, ମୋର ପଛଲିଆ ଗଲେ ତୁଇ କାଣା ପାଏବୁ? ତୁଇ ଯାହା କମାବୁ ସବ୍ କୁଟମି ମୁଇଁ। ନାତି। ଜୁହାର ଆଜ୍ଞା। ନମସ୍କାର। ବାବୁରେ, ଏ ଯଦି ହଁ କରତା ବେଲେ, ତାର ଘରେ ମୁଇଁ ହଲିଆ ରହେତି ଗୋ। ହେ ଯଦି ହଁ ଯଦି କରିଦେଲା। ହଁ। ପିଲା ତୁଇ ବି ଯଦି ହଁ କରିଦେତୁ, ମୁଇଁ ବି ତୋର ପଛଲିଆ ହେତି ବୋଲ। ଯେ ଶୁନ ତ, ମୁଇଁ କାଁ ଧନ ସମ୍ପତ୍ତି ଲାଗି ହଲିଆରେ ଯାଉଛେ କେଁ? ସକାଲୁ ବେଲ ବୁଡାରେ, ବେଲ ବୁଡାରୁ ସକାଲୁ ପୁଆ ଖାଲି ଦେଖୁଥିତି ନ, ହେତୁ ଲାଗି ଯିମି ହଲିଆ ବୋଲଛେ। ଏ ହେ, ଦେଖବାର୍ ଲାଗି ପରେ ଯିବା। ହଁ, ହଁ। ମୁଇଁ ତୁଇ ଦେଖୁଥିବୁ, ମୁଇଁ କାମ କରତେ ଯାଉଥିମି। ବାବୁରେ, ହେ ଯଦି ହଁ କରତା ବେଲେ ମୁଇଁ ହଲିଆ ରହେତି ଗୋ। ହେ ଯଦି ହଁ କରତା ବେଲେ ମୁଇଁ ରାନୀ ବନତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ଆଗୋ ସାଙ୍ଗ ସାଥୀ ଭେଲି ରେ ଥାଇ ଗୋ, ମୁଲକି ହସେ ମୋର ରାଧିକା ରାଇ, ଭାବୁଛେ କାଁ ମୋର କର୍ମେ ନାଇଁ। କିଏ କହେଲା କର୍ମେ ନାଇଁ ନ ବୋଲି? ମୁଇଁ ହେନ୍ତା ଭାବୁଛେଁ ହୋ ସଖା। କର୍ମେ ଅଛେ ପିଲା। ଅଛେ ତ। ହଁ, ହଁ। ଆଗୋ ସାଙ୍ଗ ସାଥୀ ଭେଲି ରେ ଥାଇ ଗୋ, ମୁଲକି ହସେ ମୋର ରାଧିକା ରାଇ, ଭାବୁଛେ କାଁ ମୋର କର୍ମେ ନାଇଁ। ଆସ ଦୂତୀ ଗୋ ଆନବ ଜାଗି ରେ, ନାଇଁ ହେଲେ ମୁଇଁ ନାଇଁ ପାରେ ରହି ଗୋ, କାହାକେ କହେମି କଥା ଜାଗି। ଆଚ୍ଛା। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଏ ଧନ ଉଗ୍ରସେନ ବସି ଭାବୁଛେ ରାତି ଗୋ। ଏ ଧନ ଉଗ୍ରସେନ ବସି ଭାବୁଛେ ରାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ଯଦି ବି ଦୂତୀ ଘରେ ଆସବେ, ଏନ୍ତା କି ଡାକଲେ ନି ଆସନ୍। ଆରେ ଆସ ରେ ଗୋପାଳ ଦୂତୀ କାହ୍ନାଜୀ, ଆସ କରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଆରେ ଗୋପରେ ପରେ ତା।